ອ້າຍເບິ່ງໄປເບິ່ງມາໂຕເທິງພຸ້ນແຫຼະ ມັນຊິຫຼຸ້ມ ຫຼຸດແລ້ວ. ໂອ້ ເມື່ອຍເດ້. ໂອ້ຍ ອຸກອັງມະໂນນັງກ່ອຍບາດນີ້. ຫຼຸດ ພີ້ລະກ່ອນເວາະ. ນີ້ບໍ່ເນາະ. ເອົາຄຸງລະກະເທີນລະ ເນາະ. ອ່ະ ກະເດີນ ອ່ະ ຕໍ່ ເປັນໄປແລ້ວບາດນີ້. ມັນຄືອຽງໄປແນວນີ້ລະບາດນີ້ ເມື່ອຍແລ້ວນີ້. ຄົນບໍ່ເມື່ອຍ? ຄົນແລ້ວເມື່ອຍ. ເຮັດແລ້ວບາດນີ້. ໄດ້ບາດນີ້. ບໍ່ ໄດ້ຢູ່. ໄດ້ບໍ່? ໄດ້ຢູ່ ເຮົາເປີດເຂົ້າໃນເດ້. ຕຳຫົວໄດ໋. ຢ່າ ລະວັງເອົາຫັ້ນແຫຼະ. ເອົາເລື່ອຍຕັດນີ້. ຈັງຫວະເນາະ. ເອົາ ໃສ່ຕອກໄປກ່ອນ. ເອົາ ເລື່ອຍນີ້ ນີ້ ໄປໃສພີ້ ນີ້. ໂອ້ຍ ເນາະ. ຕອກນຳເຂົ້າ ນຳເຂົ້າ. ໂອ້ ສ້າງໄຟ ແລ້ວກະທັງສ້ອມແຊມອີກ ບາດນີ້ພີ່ນ້ອງເອີຍເນາະ. ເນາະ ຖືວ່າເປັນຊ່າງຫຼາຍສິ່ງຫຼາຍຢ່າງເນາະ. ມື້ນີ້ທາງນ້ອງນິວມາຊ່ອຍອີກແລງໜຶ່ງເນາະ ພີ່ນ້ອງເນາະ. ແລ້ວຊ່ວງແລງໆ ກະຈັ່ງຊິມາຊ່ອຍເບິ່ງນຳກັນອີກເທື່ອໜຶ່ງ. ລ່າສຸດນີ້ກະທາງນ້ອງເພິ່ນເດີນສາຍໄຟມາຫ້ອງຄົວພີ່ນ້ອງ ກະຮຽບຮ້ອຍເນາະ. ມື້ແລງກະຊິໄດ້ທົດສອບເບິ່ງ ເປີດເບິ່ງນຳກັນວ່າຊິແຈ້ງ ຫຼືວ່າຊິມືດເນາະ. ຮັບຮອງແລ້ວ ມື້ແລງນີ້ສັງກະສີແຖວນີ້ຫຼຸດໝົດແລ້ວ ແຖວນີ້. ເພາະວ່າສັງກະສີມັນຂີ້ໝ້ຽງແນ່ນະພີ່ນ້ອງ. ມັນໄໝ້ນັ້ນກໍບໍ່ກ້າເວົ້າປານໃດເດ້ ເຮົາກໍເນາະ. ໂດຍ ມີສັງກະສີເກົ່າ. ອ່ະ ໄໝ້ກ່ອນ. ອ່ະ ສະບາຍດີເດີເນາະ ພີ່ນ້ອງເອີຍ. ເອົາເນາະ ສະບາຍດີພີ່ນ້ອງ. ຕອນນີ້ກໍໃກ້ຊິ 4 ໂມງແລງແລ້ວພີ່ນ້ອງເນາະ. ແດດກຳລັງບົດ. ແດດກຳລັງບົດກໍເລີຍ. ເບີໂທໃຜນີ້? ອັນນີ້ບໍ່? ຈັງວ່າເດີນີ້ ແມ່ນເພິ່ນບອກເລກບໍ່ຈັກ. 67 ພີ່ນ້ອງເອີຍ ຈັກເລກພີ່ຊ່າງ. 767 ເນາະ. ໂດຍ 767 ເບີ 1 ບໍ່ຈັກນີ້. 761. 761. ໜ້າຈະແມ່ນເບີໂທເຈົ້າຂອງເຮືອນ. ແຕ່ຊື້ 67 ດີກວ່າພີ່ນ້ອງເອີຍເນາະ ເວົ້າແຫຼະ. ເວົ້າຍັງບໍ່ແມ່ນ ມື້ນີ້ວັນທິດເລກບໍ່ໄດ້ອອກໃດ໋. ຢ່າຊະ ເນາະ. ອ່ະເນາະ ມາຕໍ່ນຳກັນອີກພີ່ນ້ອງເອີຍ. ລ່າສຸດນີ້ກໍເດີນສາຍໄຟນີ້ກໍເບິ່ງຊ່ອຍກັນ ແຕ່ວ່າຊ່າງຫຼັກໆເລີຍກໍທາງນ້ອງນິວເນາະ. ໂດຍ ນ້ອງນິວເປັນຄົນຈັດການບໍລິຫານເອງພີ່ນ້ອງເນາະ. ທາງສາຍຟືນສາຍໄຟນີ້ກໍທາງຫຼວງຕາເນາະ ຫຼືວ່າທາງອາຈານມີງົບມາຊ່ອຍພີ່ນ້ອງເອີຍ. ໂດຍ ກໍເລີຍເດີນໃຫ້ມັນແລ້ວເນາະ. ເອົາ ແລ້ວຂຶ້ນອີກອ້າຍ ມັນຊິບໍ່ວິນຫົວເຮົາ. ມັນ ຂຶ້ນອີກ ບໍ່ຫ່າງໂພດບໍ່? ໄດ້ຢູ່ ມັນຊິບໍ່ວິນຫົວເຮົານະ. ນີ້ ໃຫ້ມັນ ຂຶ້ນອີກເບິ່ງນະ. ເອົາສຸກໄປອີກໂລດເນາະ. ຊ່າງທັດຕາເລ່ໄດ້ນີ້ໄດ້. ອ່ະ ເນາະ ມັນບໍ່ຫ່າງໂພດບໍ່ນ້ອງ? ຫົວບໍ່ລົມດອກ. ຢ້ານແມວຢ້ານຫຍັງແດ່ເນາະ. ບໍ່ ເອົາລົງມາຊະ. ໂຕນີ້ເອົາລົງອີກໂລດນີ້ ບໍ່ເປັນຫຍັງດອກ ເຮົາກົ້ມໜ້ອຍໜຶ່ງ. ຕັດເອົາເນາະ. ຕັດ ບໍ່ຕັດກໍໄດ້ຢູ່ເນາະ. ເຊັດ ແຕກເບິດ. ເອົາ ຕອກນີ້ເລີຍບາດນີ້. ໂຕນີ້ບໍ່ຕັດກະຢ່າ ໂຕນີ້. ບໍ່ຕັດບໍ່? ຕອກໂຕນີ້ ເອົາ ພໍດີລະ ບິດຢູ່. ຂຶ້ນອີກໜ້ອຍໜຶ່ງອ້າຍ. ຮະ? ໜ້ອຍໜຶ່ງ. ອ່ະ ເປີດນຳກັນໄດ້ ບ້ຽວກະແມ່ນວ່າຊ່າງຕາເລ່ແຫຼະ. ຄົນເລັງພຸ້ນແຫຼະຕາເລ່. ອ້າຍເບິ່ງໄປເບິ່ງມາໂຕເທິງພຸ້ນແຫຼະ ມັນຊິຫຼຸ້ມ. ຫຼຸດແລ້ວ. ໂອ້ ເມື່ອຍເດ້. ໂອ້ຍ ອຸກອັງມະໂນນັງກ່ອຍບາດນີ້. ຫຼຸດແລ້ວພີ່ນ້ອງເອີຍ. ເມື່ອຍດີ ຖານຫຼຸດແລ້ວ. ບໍ່ຕອກໂຕນີ້ບາດນີ້. ເນາະ ບໍ່ຕອກ. ຕອກໂຕນີ້ພີ້ເນາະ. ໂດຍ. ເພາະຄັນວ່າອັນນັ້ນເຮົາ ຫຼຸດແລ້ວພີ່ນ້ອງເອີຍ. ໃຫ້ເຮົາປິດກ່ອນ. ປິດຖານກ່ອນ. ໃສ່ ນຳມາ ນຳມາຕິ. ໂອ້ຍ. ຍ ແຊເຈົ້າຮື້ອັນຄ້ອນໃຫ້ໃສ່ໄປເບິ່ງຢູ່ຫັ້ນ ເຕາະໄປເບິ່ງຢູ່ຫັ້ນ ເທິງ ນັ້ນ ພໍຕອກເຂົ້າໄປໂລດ ເອົາຕະປູ ພໍ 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 ຢ່າມັນສີກເດ້ ໄປ ບາດນີ້ເຮົາ ໄດ້ແລ້ວບາດນີ້ ກະເທີເລີຍຕອກຊະ ເອົາ ຕອກເລີຍໂລດ ຫຼືວ່າຕະປູໃສ່ອີກເຫຼັ້ມໜຶ່ງບໍ່? ບໍ່ໄດ້ແລ້ວ ອອກໄດ້ ນີ້ ບໍ່ ໃຫ້ເບິ່ງຕົວໃນໄດ້ເບິ່ງ ໃສ່ອີກເຫຼັ້ມໜຶ່ງບໍ່? ໄດ້ມາ ຕອກຕົວໜຶ່ງ ຫຼຸດຕົວໜຶ່ງ ພີ່ນ້ອງເອີຍ ຢ້ານເດັ່ນສາຍຕາເດ້ ວ່າເລີຍນະ ເນາະ ໂອ້ຍ ເອົາ ພີ່ນ້ອງເອີຍ ປຶບ ຕະປູນີ້ຕອກແປັບດຽວນີ້ຄົດໂລດໃດ ບໍ່ ບໍ່ຄື ຄົນຕອກບໍ່ເປັນໃດ ບໍ່ ແມ່ນແລ້ວ ເດ້ ບາດນີ້ ເອົາ ເດ້ງບາດນີ້ ຕອກຕົວໜຶ່ງຫຼຸດ ຕົວໜຶ່ງ ຕົວນີ້ຕອກ ຕົວນີ້ຫຼຸດບາດນີ້ ໂອ້ຍ ເມື່ອຍເດ້ ຢ່າງນີ້ ໜ້າຍເດ້ ໄດ້ເບິ່ງ ເບິ່ງ ຕົວນີ້ອີກຊິຫຼຸດອີກບາດນີ້ ຫື ບໍ່ໄດ້ ຕອກບໍ່ຈ້ຳບໍ່? ຈັ່ງວ່າເດີ ຈ້ຳແລ້ວເນາະ ເບິ່ງສະພາບເຫດການມັນນີ້ແຫຼະ ອ່ະ ຈັບໃສ່ອີກ ແຮງແປງແຮງເພຕິ ແຮງແປງແຮງຫຼຸດ ບໍ່ແມ່ນວ່າສ້ອມວ່າຊິດີ ໂອ້ຍ ພີ່ນ້ອງເອີຍ ອັນຄ້ອນຕີຕົວໜຶ່ງເຮົາຢູ່ໃສຊະເນາະ ຄືວ່າມີຢູ່ສອງອັນບໍ່? ມາ ເບິ່ງດູ ຫາເບິ່ງຕະປູກ່ອນ ໃສ່ ເບິ່ງ ຄ້ອນຕົວໜຶ່ງຢູ່ໃນຫ້ອງຄົວບໍ່? ຈັງຫວະ ອັນນີ້ຄ້ອນຕົວນີ້ແຫຼະ ເຮົາມາແຕ່ຫ້ອງຄົວ ເອີ ຕົວນີ້ຢູ່ພີ້ ອັນນີ້ ມີສອງອັນເດີ ໄດ້ບໍ່? ເອີ ໂອເຄ ເອົາ ຈ້ຳມັບບາດນີ້ ໃສ່ເລີຍ ເອົາ ໃສ່ເດັງມາກ່ອນ ເອົາເລີຍ ເອົາເລີຍ ເອົາແລ້ວ ເຫຼັກຕະປູຄູ່ມືອ່ອນເນາະ ມັນອ່ອນ ປູຊຸມື້ ມາ ຮົບເຫຼັກຕະປູໃໝ່ເຮົາແດ່ ຖືກ່ອນເດີ ນີ້ ເອົາເກັບໄວ້ໄດ້ ປຸງນີ້ລະວັງເດ້ນີ້ ມົ້ວບໍ່ໄດ້ເດ້ ລົດເຮົານີ້ແລ້ວ ໂດຍ ເອົາໃສ່ ປູ ຈູບເຂົ້ານີ້ນະ ໂອ້ ຫ້ອງໂອກເດ້ເຈົ້າ ລົດເຮົາໄດ້ຖືກແລ້ວຢູ່ເຮືອນເຈົ້ານີ້ ຕົວນີ້ໃຫ້ມັນໃສ່ອີກ ດຽວໆ ໜຶ່ງ ເອົາອີກສອງເນາະ ໂດຍ ສູງມາອີກແດ່ລະ ຄືຕ່ຳແທ້ເບິ່ງ ດຽວເດີ ມັນບ້ຽວບໍ່? ໄມ້ມັນບ້ຽວໄດ໋ ເອີ ໄດ້ເດ້ນີ້ ນຶກວ່າຕາເດ້ນະ ບໍ່ແມ່ນເນາະ ຕາເລ່ໄດ໋ ຕາໄດ້ເລ່ ຕາເລ່ບໍ່? ຊິເລ່ບັດນີ້ລະ ບັກຕະປູຊິໂພກໃສ່ຕາ ເອົາ ເອົາເລີຍ ຕອກເທິງລຸ່ມຫຼຸດ ອູ້ສະ ເອົ້າ ຕະປູຄົດປານນີ້ ຫື ໂອ້ ຮ້ອນເດ້ບາດນີ້ ໄດ້ບໍ່? ເອົາ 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 ຕອກບໍ່? ຕອກໄດ້ ອໍ ເຊິ່ງບໍ່? ໄດ້ຢູ່ ໄດ້ຢູ່ ໂອ້ ຄັກເວີຍ ນ້ອງເອີຍ ໃສ່ ແໜ້ນໜາ ຖາວອນບາດນີ້ ເອົາໂຕດີໆໂລດໃສ່ ເຖິງບໍ່? ເອົາອີກເສັ້ນໜຶ່ງເນາະ ໃສ່ອີກເສັ້ນໜຶ່ງ ໂດຍ ເບິ່ງເຮົາກ່ອນເດີ ຢູ່ບ້ານຫຼັງນີ້ນີ້ມີແຕ່ສ້ອມແຊມເດ້ພີ່ນ້ອງເອີຍ. ເຈົ້າຂອງບ້ານເພິ່ນມາຈັກຊິວ່າແນວໃດນີ້ ເພາະວ່າບໍ່ໄດ້ຄືຢູ່ເຮືອນເຊົ່າທາງລຸງເຮີມໄດ໋ ນັ້ນບໍ່ໄດ້ສ້ອມແຊມຫຍັງ ຢູ່ສະບາຍເດ້ ໃຜເຂົ້ານະ. ມັນດີແຫຼະເດ້ ມັນດີເນາະ ຄືວ່າແຫຼະ. ອັນນີ້ຢູ່ນີ້ຕ້ອງສ້ອມແຊມເດ້ ບໍ່ສ້ອມນີ້ບໍ່ໄດ້ນີ້. ຄະແນນບໍ່ສ້ອມນີ້ ເຂົາຊິວ່າຜີຢູ່ນີ້. ໂອ້ ມັນເກົ່າເດ້ ແມ່ນຢູ່ບໍ່ ບໍ່ໃສ່ກໍຢ່າທາງກາງນີ້ ກໍຊິວ່າແມ່ນຢູ່ບໍ່ ຄົນຢູ່ຊິວ່າໄດ້ເນາະ. ເບິ່ງເອົາແນວງອຍກ່ອນ. ອ່ະ ໃຊ່ ໄປ ງອຍກ່ອນ ງອຍກ່ອນ. ໃຊ່ ອ້າວ ເອົາຫຍັບຂຶ້ນອີກ ໃຊ່ ນີ້ແຫຼະເນາະ ເອົາຫຍັບຂຶ້ນອີກນະເຈົ້າ ເຫຼັກຕະປູເຮົາ ຕອກເພື່ອຫຍັງວະ? ເບິ່ງ ງັດເອົາກ່ອນ ງັດເອົາກ່ອນເນາະ. ບໍ່ໄດ້ແລ້ວບາດນີ້ ບໍ່ໄດ້ເດ້ ໃສ່ກະນີ້ເນາະ. ເອົາ ຄ້ອນຕີນີ້ຫ້ອງ ມັກເຮັດຍາກເດ້ພີ່ນ້ອງເອີຍ. ໄປ ໂອ້ ບາດນີ້ ດຽວເດີ ຕ້ອງໄລ່ແຕ່ພີ້ແລ້ວກ່ອນເວາະ. ນີ້ບໍ່ເນາະ? ເອົາຄຸງໂລດ ກະເທີນເລີຍ ເນາະ. ໂອເຄເດີ ຕໍ່ ເອົາເລີຍ. ຈະຕໍ່ຂຶ້ນ ຊຸກຂຶ້ນອີກໜ້ອຍໜຶ່ງ ເອົາຂຶ້ນອີກໜ້ອຍໜຶ່ງ ຂຶ້ນອີກໜ້ອຍໜຶ່ງ ຍັງຫ່າງຢູ່. ເອົາ ບັດບໍ່ສຽງຕອກຄ່ອຍໆ ຄືເຂົ້າວະ. ຮະ? ເອົາເດ້ ໄດ້ເດ້ນີ້ເນາະ ພໍແລ້ວນີ້ ຮຽບຮ້ອຍແລ້ວນີ້ ພໍລະ. ແຕ່ຕອນນັ້ນລະບາດ ຕັດຕອນນັ້ນ ຕັດຕົວນີ້ເນາະ ບາດນີ້ເນາະ. ໄມ້ນີ້ກະຢ້ານມັນຫຼຸດເດ້. ໃສ່ເບິ່ງ. ສະນັ້ນເບິດແຫຼະແຖວນີ້. ຖ້າສົມມຸດນີ້ເຮັດຫຍັງເດ້ເນາະ. ເອົາ ເບິ່ງ ພໍບໍ່? ບໍ່ພໍເດ້. ໂອ້ຍ ສະເອົາໄວ້ເຮັດໝ່ອງໂຕະ ວາງລ້າງຖ້ວຍລ້າງບ່ວງຊະ. ໂອ້ ໃສ່ນີ້ຄັກເດ້ນີ້. ບໍ່ຄັກແຫຼະ ມັນເອົາໄວ້ຊະ ເອົາໄວ້ຕັ້ງເທື່ອມີແນວໃຊ້ເນາະ. ມັນບໍ່ໃຫ້ໄດ້ ເອົາໂຕນີ້ຕໍ່ໄປເລີຍ ແລ້ວຈັ່ງຕັດສຸດພຸ້ນ. ຕັດພຸ້ນບໍ່? ສຸດພີ້. ເອົາ ໂອເຄ ເອົາ ອອກເລີຍບາດນີ້. ເຈົ້າຂອງເຮືອນເພິ່ນມາຄືຊິດີໃຈ ໄດ້ແລ້ວເນາະ. ລົງອີກໜ້ອຍໜຶ່ງ ໂອເຄ. ໄມ້ເຮົາແຂງບໍ່ເບິ່ງນີ້ວະ? ຮະ? ໄມ້ເຮົາມັນແຂງບໍ່? ມາ ອີກຕົວໜຶ່ງເນາະ. ໃສ່ຕົວດຽວບໍ່? ໃສ່ຕົວນີ້ກ່ອນ ມັນຄືນ້ອຍ ຕັດພໍກະເທີນນີ້. ບໍ່ເປັນຫຍັງ ປາຍມັນພຸ້ນກະຕັ້ງເທື່ອເອົາໄວ້ ແຊມໃສ່ໂຕະເນາະ ຊັ້ນໂຕະວາງເຄື່ອງຂອງນະ. ເອົາເບິ່ງ ພໍດີເລີຍ. ໂອເຄ ຕັດກ່ອນບາດນີ້ເຮົາ. ໃສ່ເອົາອີກເສັ້ນໜຶ່ງເປັນຫຍັງ? ຢ້ານວ່າມັນຕັດຍາກຫັ້ນເນາະ ມັນຖືກສາຍໄຟເດ້ ເນາະ ຍາກເດ້ເນາະ. ຍາກບໍ່ຊະ ເອົາ ຄັນເຮົາຕັດແລ້ວເອົາຕົວນັ້ນມາຕໍ່ ມັນບໍ່ເຖິງບໍ່? ເບິ່ງ ຕັດເບິ່ງດູ. ຕັດໃນເອົາ ນີ້ເນາະ. ໂດຍ ໂອ້ ເຂົ້າເນາະ. ໂອ້ ເຂົ້າເນາະ. ເຂົ້າເຮີ້ຍນີ້. ໃຊ້ແຮງເດີນ້ອງນີ້ເນາະ. ໂອ້ ເຮີ້ຍ ແຕ່ບໍ່ເຖິງເນາະ ກະເທີນ ເຖິງຢູ່ນີ້ເດ້. ໂອ້ ເອົາ ຈິ້ມໆເອົາເນາະ. ຈິ້ມເອົາ ຫຍັບຂຶ້ນ ເອົາ ເອົາເບິ່ງນີ້ເທົ່າໃດ. ເອົາຂຶ້ນເທິງໃສ່ໄປຍັງເນາະ. ນີ້ບໍ່? ຫ່າງໂພດບໍ່? ໄດ້ຢູ່ ແຕ່ມັນກະໂຕນີ້ແຫຼະຄັກ ນີ້ ປາແດດຢູ່ປຸກໂລດນະ. ໃສ່ລູກຕະປູເດ້. ຈິ້ມເອົາເນາະ. ເອົາຕະປູ ເອົາເບິ່ງໃກ້ໆກ່ອນພີ່ນ້ອງ ມັນຢ່າວ່າໄກພີ່ນ້ອງ ເບິ່ງແລ້ວ ໂອ້ຍ ຄັນຫູຄັນຕາເດ້ຕິ. ບໍ່ຄັກປານໃດວ່າຊັ້ນກໍເລີຍ ເອົາ ມາ ມາອີກອັນໜຶ່ງ ຕັດມາ. ຕົວນີ້ແຫຼະ ຕອກຕົວນີ້ກ່ອນ. ຈິ້ມນີ້ບໍ່? ລະວັງສາຍໄຟເດ້ ເຮັດສຽງໆກໍໄດ້ນັ້ນ. ໂອ້ ຕົວນີ້ຫຼາຍບໍ່ໄດ້ ມັນບາງເດ້ ຫຼາຍຕົວນີ້ ມັນບາງ. ເອົາ ຈັບກ່ອນຊະ. ໂອ້ ເນາະ ເອົາ ສ້ອມແຊມຫັ້ນແຫຼະພີ່ນ້ອງເອີຍ ເຮັດຈັ່ງໃດ ມັນເຮັດກໍບໍ່ໄດ້ຄືເວົ້າແຫຼະ. ໂອ້ຍ ໃຊ້ຫາແຕ່ຍ່ອງນີ້ ຕາຍ ບ້ຽວເລີຍ. ວ່າຊິເອົາໄປຕັດອັນກົກຕະກົບນ້ອງຫຼອກແຄຢູ່ເດ້ນີ້. ໂດຍ ລອດຢູ່ບໍ່ນີ້ນະ? ເປັນໄປແລ້ວບາດນີ້. ມັນຄືອຽງໄປແນວນີ້ລະບາດນີ້ ເມື່ອຍແລ້ວນີ້. ຄົນບໍ່ເມື່ອຍ? ຄົນແລ້ວເມື່ອຍ. ໂອ້ຍ ເອົາ ນະ ແມ່ນແລ້ວນີ້ ຕາຍຄັກກັບບາດ ໃຊ້ເຮັດໄປລະບາດ. ເອົາ ເອົາ ເຮັດ ເຮັດ ໃຜເຄີຍພີ່ນ້ອງເອີຍເນາະ ບາດນີ້. ຕັດໄມ້ລຸມ ສູດໃໝ່ເດີພີ່ນ້ອງເດີເນາະ. ໂອ້ ສູດໃໝ່ບໍ່ສ່ຽງພີ່ນ້ອງເອີຍ. ຫັກໄດ້ໄປຈັງ? ບໍ່ ມັນຫຼຸດໄດ້ກິນນີ້ນະ. ບໍ່ ຄັນແຄ່ແຂ້ວນ້ອຍມັນຊິເຂົ້າກວ່ານີ້ຢູ່. ເນາະ ອັນນີ້ມັນນ້ອຍນັ້ນເດ້ ເອົາໄປຊິຕັດທີ່ກັນ. ປ່ຽນບໍ່ ປ່ຽນຮອຍໃໝ່ອີກແລ້ວບັດນີ້. ເອົາໃໝ່ຄັບ ເຮີ້ຍ ເຮີ້ຍ ຍັງບໍ່ຂາດຢູ່. ແທ້ຈິງເຮົາກໍໜ້າຊິຕັດກ່ອນແລ້ວຈັ່ງເອົາຂຶ້ນເນາະ. ແມ່ນ ແທກຕັດກ່ອນເນາະ. ຫາກຄືວ່າແລ້ວ ຄັນວ່າຕັດກ່ອນບາດຢ້ານໂຕນີ້ ບໍ່ພໍບໍ່? ມັນກ້ຳກຶ່ງນະ. ເນາະ ໄດ້ຢູ່ນັ້ນກະ ເທິງນີ້ເນາະ. ເນາະ ອີກເທົ່ານັ້ນ ເອົາອີກສອງລັອກພໍເນາະ. ໂດຍ ລັອກດຽວກໍພໍແລ້ວ ອີກໂຕນີ້ກັບໂຕນັ້ນ ເນາະ. ເອົາເບິ່ງ ໃສ່ເບິ່ງ ເບິ່ງເຈົ້າ ໃສ່ຄ້ອນຢູ່ໃສບັດ ເດ້ ຄ້ອນຫ້ອຍຢູ່ນະ ໂຕນີ້ເນາະ. ໂດຍ ໂອ້ ໂຕນີ້ຍັງຍາວກວ່າໂຕນີ້ເນາະ. ສະແດງວ່າໄມ້ອັນກີ້ນີ້ ເຂົາເຈົ້າອັນນັ້ນແລ້ວ ຂີ້ໂກງແລ້ວ. ໄມ້ຂີ້ໂກງບໍ່ ຫຼືເສົາບ້ຽວ? ເບິ່ງໃຫ້ເດີ ບ້ຽວຕົງບໍ່? ເມື່ອຍແລ້ວ ເມື່ອຍແລ້ວ. ມັນເຊເນາະ ມັນເມື່ອຍແລ້ວ ມັນ ເມື່ອຍແລ້ວ ເມື່ອຍແລ້ວພີ່ນ້ອງເອີຍ. ໂອ້ຍ ມັນເປັນໄປໄດ້ຫຼາຍຕ່າງແລ້ວເດ້ບາດ. ໃຈກໍຄືສີຜືດໆແດ່ຕິ. ໂດຍ ບໍ່ເຖິງຊ້ຳບາດນີ້ ນີ້ກະເນາະ. ບໍ່ໃສ່ກໍຢ່າເຮົາວ່າ. ຮະ ເອີ ມັນມີຢູ່ຕົວນັ້ນເບິ່ງ ມີອີກຕົວໜຶ່ງຢູ່ ຢູ່ພຸ້ນບໍ່? ພໍດີເລີຍນີ້ ບໍ່? ເປະເລີຍເດ້ນີ້. ອີກລະ ໂອ້ ໄປ ຈົບຈາກນີ້ແລ້ວກໍຫາກິນເຂົ້າພີ່ນ້ອງເອີຍ. ໂດຍ ກິນເຂົ້າກິນນ້ຳກໍແມ່ນລຸຍງານຕໍ່ອີກ 3-4 ໂມງແລ້ວ ຫາໄດ້ຊິໄປກິນເຂົ້າເພນ ເຂົ້າເພນ ໂພດແລ້ວເນາະ. ມັນຄົນລະເວລາອີ່ຫຼີເນາະ ຄົນເຮົາເນາະ. ລະຄົນເຮົານີ້ແຫຼະ ຄົນເຮົາມັນບໍ່ຕົງກັນ. ດ້ແລ້ວນີ້ກະ ຄັກໂພດແລ້ວນີ້ ເນາະ. ພໍດີບໍ່? ພໍດີ ພໍດີ ຂຶ້ນເທິງໜ້ອຍໜຶ່ງ ເອີຍ ເປະ ເນາະ. ຄັກປານຫຍັງບາດນີ້. ໂອ້ ອ່ະ ເກັບກ່ອນເນາະ. ໂດຍ ພໍດີ 20 ນາທີແລ້ວເນາະ ນີ້ກະເນາະ. ພໍດີ 20 ນາທີ ໃຊ້ເວລາ ຖືວ່າເໝາະເຈາະພໍດີ ໄວອີ່ຫຼີ. ເວລານີ້ຄືໄວແທ້ພີ່ນ້ອງເອີຍ ຄ່ຳແລ້ວເດ້ນີ້. ຄ່ຳແລ້ວ. ຄັກປານຫຍັງບາດນີ້ພີ່ນ້ອງເອີຍ. ເນາະ ນີ້ຈັດແຈງນີ້ກ່ອນ. ປ້າ ຕະປູອະ. ໂອ້ ເນາະ ນີ້ ລົດເຈົ້າຫັ້ນແຫຼະ. ໂອ້ຍ ຫວານຈຽບໂລດແລ້ວນີ້. ມັນຍິ້ມໃສ່ເດ້ນີ້. ເອົາ ເກັບชิ้ນນີ້ກ່ອນ. ລົດບໍ່ເຂົ້າມາດອກນີ້. ໂອ້ ຈອດ ເອົາ ເວລາເຮົາກວດເດ້. ຈອດຢູ່ນີ້ເດ້ນີ້ ລົດບໍ່ມີພີ່ນ້ອງເອີຍ. ເວລາເຮົາກວດນີ້ແຫຼະນີ້ ລົດເຈົ້າແຫຼະຊິໄດ້ຈອດນີ້ບໍ່ແລ້ວນະ. ໂດຍ ເພາະວ່າມັນມີໝ່ອງຈອດສອງໝ່ອງເດ້. ໂດຍ ພໍດີຫາຄົນຢູ່ສອງຄົນ ລົດສອງຄັນພີ່ນ້ອງເອີຍ. ມີໝ່ອງຈອດສອງໝ່ອງ ເໝາະເຈາະຂະໜາດພີ່ນ້ອງເອີຍເນາະ. ເກັບກ່ອນ ເກັບກ່ອນ ໂຕນີ້ແຫຼະເຂົ້າລົດນີ້ ງ່າຍເດ້ນີ້. ໂດຍ ໄວ້ຕອກ ອັນນີ້ ແປ້ນຕຽງ ລາງເທື່ອໄດ້ເຮັດຕຽງໃໝ່. ແມ່ນ ແຄ່ກໍໄດ້. ຕອກແຄ່ ເອົາເບິ່ງ ນັ້ນແຫຼະແທ້. ເອົາເບິດໂລດ. ຂີ້ດິນກໍເອົາບໍ່? ຂີ້ດິນເອົາເດີ. ຈັ່ງໄດ້ຫຼາຍ ລາງເທື່ອມັນໄຂ່ອອກມາ. ເກັບໃຫ້ເພິ່ນໄດ້ເດືອນດຽວນີ້ກໍປຸ້ຍນີ້. ໂອ້ ເວົ້າໄດ້ນີ້. ໂດຍ ເວົ້າໄປເວົ້າມາຊິສັ່ນໆ ຫິວເຂົ້າເນາະ. ແມ່ນເລີຍ. ໂອ້ຍ ກະເພາະຂຶ້ນເບິດມື້ຫຍັງວະ. ໂພດແທ້ໆນີ້ ໃຊ້ເບິດແລ້ວບໍ່? ເບິດແລ້ວ ເບິດແລ້ວ ໄປ ເບິດແລ້ວເນາະ. ໂດຍ ໂອ້ຍ ເອົາຊະພີ່ນ້ອງເນາະ ມີແຕ່ວ່າ ຊ່ວງແລງໆ ຈັ່ງເບິ່ງນຳກັນອີກເນາະ. ຈັ່ງມາຕໍ່ໄຟຕົວນັ້ນ ເບິ່ງດອກໄຟຮຸ່ງເລີຍພີ່ນ້ອງເອີຍ. ແລ້ວກໍນ້ຳນຳພີ່ນ້ອງເອີຍເນາະ. ນ້ຳ ຕົວນີ້ເຮົາຊິລາກ່ອນ ແລ້ວໄປກິນເຂົ້າກິນນ້ຳ ແລ້ວກໍຈັ່ງລຸຍວຽກນຳກັນອີກເນາະ. ໂດຍ ອ່ະ ບໍ່ຊຽງກັບທາງນ້ອງນິວລາກ່ອນເດີພີ່ນ້ອງເດີ. ພົບເຈີກັນໃນຄລິບໜ້າເນາະ ລ່ຳໆລວຍໆ ບາຍບາຍພີ່ນ້ອງເອີຍ. ໂດຍ ໄປ ອ່ະ ສະບາຍດີພີ່ນ້ອງເອີຍ.